ଶୁନ ତ, କଥାଟେ କହେମି, ଖରାପ ନାଇଁ ଭାବ। ଭାବଲେ ହେଲେ କାଁ କରବ? ଗାଏ ଜନ୍ମାସି ଗୁଟେ ଯୁଡେ, କୁକୁର ଜନ୍ମାସି ଗୁହୁଡା, ଆର୍ ଯୋଗେଶ ଯୋଗେଶ ସାଙ୍ଗେ କଥା ଲାଗବ ବୋଲେ ବନ୍ଦ ହେଇଯିବା ଝାଡା। ତତେ ପ୍ୟାର କରିବି, ତତେ ପ୍ୟାର କରିବି, ତତେ ପ୍ୟାର କରିବି, କୁଞ୍ଚମ କୁଞ୍ଚମ, ଓ ମାଇ ଜାନମ, ଓ ମାଇ ଜାନମ। ମାଝି ନଚା ଲସର ବସର, ମାଝି ନଚା ଲସର ବସର, ବୁଢ଼ୀ ନଚା ଲଡ଼କ ପଚୋ। ଏ ଝୁମରା ନଚା ଖଚୋ ଖଚୋ। ମୋର୍ ଠାନୁ ତୋତେ କିଏ ଛଡ଼େଇ ନେଲେ, ମୁଇଁ ମରି ଯିମି, ନା ହେଲେ ତାକେ ମାରି ଦେମି, ବୁଝଲୁ? देख तो मैं तो तेरे दिल से जुड़ा था, मेरे दिल की धड़कन में बस तू ही बसा था, तुझे देखे बिना चैन कभी भी नहीं आता। ତୁ ଯେ ଅଲଜ୍ୟାଟା ହଗି ଦେଇକି ଚାଲିଲୁ, ସେ ଫିନାଇନ ପାଣି ଢାଳିବ କେ? ଗନ୍ଧରେ ବସି ହଉନି ରୁମର। Listen, gentlemen. Listen gentleman କିସ? ଫିନାଇନ ପାଣି ଢାଳିବୁ ଯା, ସେ ଇଂଲିଶ ଘର ଭିତରେ ରଖିବୁ, ହେଲା? ଯା, ଜଲଦି ଯା। I'm sorry. ତ ହଗିକି ସରି କୁହାମିନି, ପାଣି ଢାଳା ବେ। ଚାକିକେ ଚାନି ନାଇଁ ଆର୍ ପଞ୍ଚାୟତକେ ପନେଇ ନାଇଁ। କାକେ କହିବୁ ଇ କଥା ଆର୍ ମତେ ତୁଇ ଭର ନାଇଁ। ଶୁନଲୁ ନା? ନାଇଁ ଶୁନବାର୍। ଏ ମା, ଦେଖଲ ନା? ନାଇଁ ଦେଖବାର୍। ଏ ମୋର୍ ପରଦେଶୀ ବାବୁ, I love you, I love you. କାଁ ହେଲା ଯେ ମୁହୁଁକେ ଫୁଲେଇ କରି ବସିଛୁ ରେ? ତମର ଯାତ୍ରା ଦେଖା ସରଲା? ଇ ବୁଆ, ତୁଇ କେନ୍ଥି କରି ଜାନଲୁ ମୁଇଁ ଯାତ୍ରା ଦେଖି ଯାଇଛେଁ ବୋଲି? ତମେ ଯାଇଛ କି ନି ଯାଇଛ, ବାବୁକେ ଶୁଆଲା ବେଲେ ଟିକେ ଆଁଖ୍ ଲାଗିଗଲା, ଆର୍ ମୁଇଁ ଗୁଟେ ସପନଟେ ଦେଖଲି। ଇ ଦିନ ବେଲିଆ ବି ତୁଇ ସପନ ଦେଖୁଛୁ? ଚାଲ ଗୋ ନନୀ ବୁଲେଇ ନେମି ସମ୍ବଲପୁର, ଓ ସମ୍ବଲପୁର। ମୁଇଁ ପରେ ତୋର ଛୁଆ ଦିନର ବର, ମୁଇଁ ପରେ ତୋର ଛୁଆ ଦିନର ବର। ନେଇ ବେଠୋରେ ନେଇ ଯାଓ ଟୁରା, ଏ ତୋର ଲାଲ ପଲସର ମୋଟର ସାଇକେଲ ମା। ଏ ନେଇ ବେଠୋରେ ନେଇ ଯାଓ ଟୁରା, ଏ ତୋର ଲାଲ ପଲସର। ହାଡ଼ି କୂଳେ ଜନମ ହେଲି, ମଦ ମାଂସକୁ ବକିଲି। ମଙ୍ଗଳା ମାତାଙ୍କୁ ପୂଜା କରୁ। ବାବା, ମୋର ଶନି ଗ୍ରହ ପଡିଛି, କଣ କରିବି କହିଲେ ଆଜ୍ଞା? ତମେ ଶନିବାର ଡେଲି ଉଠି ସକାଳୁ ବୃଷଭ ପେଳକୁ ଦର୍ଶନ କର, ତମର ଶନି ଗ୍ରହ କଟିବ। କଣ ବୃଷଭ ପେଳ ଆଜ୍ଞା? ହାତୀ ପେଳ, ଘୋଡା ପେଳ, ସମସ୍ତଙ୍କ ପେଳରେ ହାତ ମାରିଲି, ତମ ପେଳରେ ବି ହାତ ମାରିଛି। ମୋର ଶନି ଗ୍ରହ କଟୁନି କି କାଳିଆ ପଇସା ମିଳୁନି। One, two, three, four. ସବୁଦିନେ ପିଇ କରି ଆଏସ ଆର୍ ବାଛି ବାଛି ତୁନ୍ ମାଖସ। କେତେ କଥା କହେସି ରେ ମହେନ୍ଦ୍ରର ମା। ହଏ ଗୋ ନନୀର ମା, କାଏଁ ତୁନ୍ ରାନ୍ଧିଛୁ? କହିଲି। କଳା ଅଣ୍ଟା ଭଙ୍ଗା ଚାଲି ତୁମ ଚାହାଣୀର ବାଣ, ବେକ ତଳ ଜାଗାଟିର ଯୋଉ ଆକର୍ଷଣ। ସବୁଦିନେ ଠିଆ ଠିଆ କର ନମସ୍କାର, ଆଜି ନଈକି କରିବ ବାବୁ ଆଣି। ଆଲୋ ମାଉସୀ ମୋର ଡେରି ଥିବ କର୍ଣ୍ଣ।